ཇུ་ལེ། ཏེ་ནེ་ཚང་མ་ལ་ཇུ་ལེ་ཞུས་ཏེ། ང་ཞ་དེ་རིང་ཀ་ལ་དྭགས་སི་ཆོས་ཚོགས་ཚང་མ་ཡང་ང་ཏང་དགོན་པའི་འཐུས་མི་གུན་ནང་ཡི་ཀ་བཞུགས་ཏེ་ཡོད། ཏེ་ནེ་ང་ཏང་དེ་ཞག་སྔན་ལ་ཁྱབ་བསྒྲགས་ཅོས་ཁན་ནང་བཞིན་འདི་ལ་ནེ་ང་ཏང་ཨ་ག་སི་ཚེས་པ་24ནེ་སེབ་ཊེམ་བར་རི་ཚེས་པ་24ཚུགས་པ། ཏེ་ནེ་ན་ནིང་ང་ཏང་སེབ་ཊེམ་བར་རི་ཚེས་24ཞག་གྲོངས་ཁན་གུན་ནི་དྲན་གསོའི་ནང་ང་ཟླ་གང་པོ་རྩིས་ཟེར་ཏེ་དེ་ཐག་བཅད་བཏང་ཁན་ནང་བཞིན། ཏེ་ནེ་དེ་རིང་ང་ཏང་གོ་མ་ཞག་པོ་ཨིན་ནོག། ཡང་ང་ཏང་གླེ་བ་ཟར་ལ་སི་ཊེཊ་བེངཀ་ནེ་བཏང་སྟེ་བ་ཟར་རི་མཇུག་ཚུགས་པ་ཀེན་ཌལ་མར་ཆ་ཞིག་དེ་རིང་ང་ཏང་ཅོ་ཅེས་ནོག་ཞི་བའི་ཚུལ་ལ། ཏེ་ནེ་ཏེ་བོའི་ནང་ང་ཏེ་ནེ་ལ་དྭགས་སི་མི་མང་མང་ཚང་མ་ཐུགས་མོལ་ཏེ་དེ་རིང་ང་ཞའི་ཀ་ནེ་ཚང་མ་ལ་ཞུ་བ་ཕུལ་ལད། ཏེ་ནེ་ཏེ་ན་བའི་སྐོར་ལ་དག་ས་ཏེ་ནེ་ཡང་ཚང་མ་ཉུང་འདི་མོལ་ཅེས་ཟེར་ནོག་ཀ་ས། ལ་དྭགས་མི་མང་ལྷན་རྒྱས་ལ་ཇུ་ལེ་ཞུས་ཏེ། ཏེ་ནེ་ཀ་ཟུག་དག་ས་ཏེ་ནེ་ཀ་ཚེ་རིང་ལེ་ཞིག་སལ་མོལ་ལ་མཛད། ཞག་སྔོན་ལ་ཐུགས་ཐག་ཆོད་ཁན་ནང་བཞིན་ང་ཏང་བུད་ཁན་ནི་ལོའི་ན་ནིང་ལོའི་ཏེ་ནེ་ཟླ་བ་9པའི་ཚེས་པ་24ཞག་སྐེད་ང་ནེ་ང་ཏེ་ནེ་ང་ཏང་གྲོངས་ཁན་གུན་ནི་ཏེ་ནེ་དྲན་རྟེན་ནི་ཚུལ་ལ་ཏེ་ནེ་དེ་རིང་ང་ཏང་ད་ལོ་ཏེ་ནེ་དེ་རིང་ནེ་འགོ་འཛུགས་ཅོས་ཏེ་ང་ཏང་རྩིས་མཛད་ཅེས་ཨིན་ནོག། ཏེ་དེ་རིང་འགོ་འཛུགས་ཀྱི་ཞག་པོ་ཏེ་ངའི་ལ་དྭགས་སི་མི་མང་ལྷན་རྒྱས་ལ་ཏེ་ནེ་ཀ་ཟུག་དག་ས་ང་ཏང་ཆུ་ཚོད་7པའི་ཀ་ཏེ་ནེ་ང་ཏང་གླེ་ཁྲོམ་མི་ནང་ང་ཏང་འཛོམས་མ་མཛད་དེ་ཏེ་ཀ་ཏེ་ནེ་མར་མེ་ཁྲོམ་སྐོར་ཞིག་ཕིང་མཛད་ཅེས་ཨིན་ནོག། ཏེ་ན་ཏེ་ནེ་ངའི་དགེ་འདུན་ནི་སྡེ་དང་མི་མང་ལྷན་རྒྱས་ལ་ཏེ་ནེ་དེ་རིང་ང་ཏང་ཡུལ་འགོ་འཛུགས་ཀྱི་ཞག་པོའི་ནང་ཙམ་ཉན་ཐུགས་ས་མཛད་ཞུ་ཅེས་དང་ལ་དྭགས་དགོན་པ་ཚོགས་སྡེའི་ངོས་ནེ་མི་མང་ལྷན་རྒྱས་ལ་ཏེ་ནེ་འབོད་སྐུལ་ཞུ་ཅེས། ཤེག་སཱ་ཧེབ། བིསྨི་ལླཱ་ཧི་རཱཧྨཱན་རཱཧིམ། མི་མང་ལྷན་རྒྱས་ལ་ཇུ་ལེ་ཝ་སཱ་ལམ། ཏེ་ནེ་ང་ཏང་ཚང་མ་ཐུགས་རྒྱུས་ཨིན་ནོག་གི་དེ་རིང་24ཨ་གསྟ་ནེ་ཡང་ང་ཏང་ཡར་ཟླ་གཅིག་ཚག་པ་ང་ཏང་ཡི་པྲོ་གྲམ་ཅིག་ཡོད་དེ་ནོག། ཏེ་དེ་རིང་འགོ་འཛུགས་པོ་ང་ཏང་ཀེན་ཌལ་མར་ཞིག་ག་གླེ་ང་ཏང་མེན་བ་ཟར་རི་ཀ་ཕིང་ཅེས་ཨིན་ནོག། ཅི་ཟེར་ན་ང་ཏང་ཡི་ཨིན་ན་ང་ཏང་ཡི་སེབ་ཊེམ་བར་24ཞག་ག་ཀ་ང་ཏང་ཡི་ལ་དྭགས་སི་ཌི་མཱནྜ་ནེ་ཉམ་པོ་ཀོར་བཱ་ནི་སལ་ཏེ་ཁོང་ངི་ཏེ་ཡང་ང་ཏང་ལོ་གཅིག་ཆ་ན་ང་ཏང་ཡི་ཏུས་སྐུལ་ཅེས་ཤིག་ཨིན་ན་ཟླ་གཅིག་པྲོ་གྲམ་ང་ཏང་ཧན་ལ་ཨེ་ལན་སོང་སྟེ་ནོག། ཏེ་འགོ་འཛུགས་པོ་དེ་རིང་24ཨ་གསྟ་ཞིག་ང་ཏང་ཡི་ཀེན་ཌལ་མར་ཞིག་ནེ་ཤུ་རུ་ཆ་ཅེས་ནོག། ངས་མི་མང་ལྷན་རྒྱས་ཚང་མ་ལ་མུས་ལིམ་བུ་དིསྚ་ང་ཏང་ཀ་ཟུག་ཆོས་ལུགས་བསྟེན་ཁན་ཅིག་ཡོད་ན་ཚང་མ་སྐྱོད་དེ་ང་ཏང་དེ་རིང་འགོ་འཛུགས་པོ་ཀེན་ཌལ་མར་ཞིག་ང་ཏང་འགོ་འཛུགས་ཆ་ཅེས་ནོག། ངེད་ཅག་ཚང་མ་ལ་ངས་ཞུ་བ་ཨིན། མང་ང་སང་མང་ང་ཨི་ཀེན་ཌལ་མར་པ་སྐྱོད་དེ་ཨི་ང་ཏང་ཁོང་ངི་ཀོར་བཱ་ནི་ཤུ་རུ་ཨད་པོ་ང་ཏང་ཨི་འགོ་འཛུགས་པོ་ང་ཏང་ཨི་ཚེར་ཀེག་ན་ཡ་ང་ཏང་ཨི་ཀེན་ཌལ་མར་ཞིག་ག་ཤུ་རུ་ཆ་ཅེས་ནོག། ངེད་ཅག་ཚང་མ་སྐྱོད་ཟེར་ངས་ཞུ་བ་ཅོ་ཨིན། ཐུགས་རྗེ་ཆེ། ཇུ་ལེ་ཝ་སཱ་ལམ། དུས་པ་ཅོས་ཏེ་ན་མོ་ཆ་ཆ་ཏེ་མ་ཡ་ལ་དྭགས་སི་མི་མང་ལྷན་རྒྱས་ལ་ཇུ་ལེ། ཏེ་ནེ་ཚང་མ་ཐུགས་རྒྱུས་ཨིན་ནོག། ན་ནིང་24སེབ་ཊེམ་བར་ནང་ང་ཏང་ང་ཅི་སྐྱོད་ཏེ་ནང་ང་ཏང་ངི་ཇ་ཝན་བཞི་སྐུ་སྲོག་སལ་ལ་མཛད་དེ་ནོག། ཏེ་ན་ཙོགས་ལ་མང་པོ་ཞིག་ག་མ་སྐྱོན་སོང་སྟེ་ནོག། ཏེ་ན་བི་དྲན་གསོའི་ནང་ང་དེ་རིང་ཕི་ཏོག་ག་ཆུ་ཚོད་7པའི་ཀ་ཏེ་ནེ་ང་ཏང་ངི་མར་མེ་ཁྲོམ་སྐོར་ཅིག་ཕིང་ང་མཛད་ཅེས་ཨིན་ནོག། ཀ་བོ་ང་ཏང་ངི་གླེ་བ་ཟར་ལ་ཡོད་ཁན་ནི་སི་ཊེཊ་བེངཀ་ནེ་བཏང་ཁན་ཅིག་བལ་ཁང་མཇུག་ཚུགས་པ་ལ་ཏེ་བོའི་ཕི་ཡ་ངས་ཡུལ་ཁག་སོ་སོའི་འགོ་པ་ཚང་མ་ལ་ཞུ་བ་ཕུལ་ཨིན། ཨི་དྲན་གསོ་བི་ནང་ང་མི་མང་མང་ང་སང་མང་ང་ཐུགས་ཞུས་ཏེ་ཞུ་བ་ཕུལ་ལད། ཏེ་ནེ་མང་པོ་མི་ཞུ། ཚང་མ་ལ་ཇུ་ལེ། ངས་ཨ་པིལ་བོ་ཅོ་ན་འགྲོ་པ་ཉུང་ཉུང་། ཚང་མ་ཇུ་ལེ། ཏེ་ནེ་ང་ཏང་ཨེ་དེ་རིང་ཆུ་ཚོད་7ནེ་ཀ་ཏེ་ནེ་ང་ཞ་གཞོན་ནུ་ཚང་མའང་ཏེ་ནེ་ཏེ་ན་ཞུ་བ་ཨིན། ཏེ་ནེ་ང་ཏང་ཙམ་ཐུབ་ཉན་ནང་མི་མང་ནང་ཏེ་ནེ་ང་ཏང་གཞོན་ནུ་ཙམ་ཞིག་གོ་ཏེ་ཚང་མ་ཨི་ང་ཏང་ཨེ་མར་མེ་ང་ཏང་ཨི་ཁྲོམ་སྐོར་བེ་ན་ཚང་མ་ཐུགས་ཞུ་ཅེས་པོ་ཨིན། ཏེ་ན་ཞུ་ཅེས། ཏེ་ནེ་ང་ཏང་ལ་དྭགས་པ་མི་མང་ལྷན་རྒྱས་ལ་ཐུགས་རྒྱུས་ཨིན་ནོག། ན་ནིང་ཏ་རིག་24སེབ་ཊེམ་བར་རི་ནང་ཏེ་ནེ་ང་ཏང་དཔའ་བོ་བཞི་ཏེ་ནེ་ཡུལ་དོན་ལ་རང་སྲོག་སལ་ཀྱག། ཏེ་ན་ཙོགས་ལ་མི་མང་པོ་ཞིག་ཏེ་ནེ་མ་སྐྱོན་སོང་ཀྱག། པོ་ལིས་སི་མེ་མདའ་ཕོག་སྟེ། ཏེ་ཏེ་བོ་ད་རུང་ང་སྨན་བཅོས་ཅོ་ན་ཡོད་དེ་ནོག། ཏེ་ན་ཙོགས་ལ་མི་87ནི་རྒྱབ་འགལ་ལི་ཀ་ཀེས་ཅོས་ཏེ་ད་རུང་ཁོང་ཀོར་ཊི་ནང་ཀ་ཚང་མ་ལ་ཅ་ཀར་དང་ལ་ཅོ་མ་ཡིན་ཡོད་ཀྱག། ཏེ་མི་གུན་ང་ཏང་བཞེད་ཉན་ཅེས་མ་ནེ་མེད་ཀྱག། ཀ་མི་གུན་ནི་ཡུལ་དོན་ནི་ཕི་ཡ་ཁོ་ ཁོ་རང་རང་སོ་སོའི་སྲོག་དང་སྐྱག་སོ་སོའི་ཊའིམ་དང་སྐྱག་སོ་སོ་ད་རུང་བོག་སྟེ་སྨན་བཅོས་བཅོ་ན་ཡོད་དེ་ནོག། ད་དེ་རིང་ང་ཏང་ཟླ་གཅིག་དེ་ནི་ང་ཏང་ཁོང་ནི་དྲན་གསོའི་ནང་དེ་ནི་ཨ་ཟུག་ཞིག་ང་ཏང་ཧྲུལ་ཡིན་ཟེར་ཏེ་ནོག། དེ་ནི་དག་ས་ཡུ་མ་ཉུང་ཨ་ཟུག་ཞིག་ག་དེ་ནི་ང་ཏང་ཟླ་གཅིག་གི་ཐོ་རེ་སེབ་ཊེམ་བར་24་ཚག་པ་ལ་ཡུ་ཧྲུལ་ཅེས་ཟེར་ནོག། དེ་བི་ཕི་ཡ། དེ་ནི་མི་ཚང་མ་ཨི་སྲོག་སལ་ཁན་གང་ལ་ཕོག་ཏུ་གང་ལ་ཀེས་སོང་ཏུ་དེ་འོན་ཨི་ཐུ་ཅོ་ཅེས། སྟིང་ཞིག་ནི་ཨི་ཙོགས་སི་མི་འོན་ཡང་ང་ཏང་ཡུལ་ལི་ཏོ་ནི་ཕི་ཡ་བིང་ཅེས་སི་པེ་ཏེ་འོན་བཞེད་མི་བཞེད་ཅེས་ལ་དེ་ནི་ཐོ་རེ་དེ་རིང་ང་ཏང་ཕི་ཏོག་བདུན་ནི་ཀ་དི་བི་ཡ་ནི་སི་ཊེཊ་བེང་ཏེ་ཅོག་ནེ་དེ་ནི་ང་ཏང་བལ་ཁང་ཅོག་ཟེར་ས་ཚག་པ་ལ་དེ་ནི་ང་ཏང་མར་མེ་གོམ་འགྲུལ་ཞིག་མཛད་ཅེས་ཟེར་ནོག། ཀ་ན་མི་མང་ས་མང་སྐྱོད་ན་དེ་ནི་ང་ཏང་ཨི་བོ་ཧ་གོ་ནོག་གི་ལ་དྭགས་ལ་སྲོག་སལ་ཁན་ཡུལ་ཏོན་ལ་སྲོག་སལ་ཁན་ནི་མི་འོན་ལ་ཨི་ཟིན་ད་ཡོད་ཁན་གུན་ནི་ད་རུང་ང་ཏང་འགྲུལ་ཁན་ནི་མི་འོན་ནི་ཨི་ཐུ་ཅོ་རུག་ཟེར་ཁན་བོ་ཡང་སྟིང་ཞིག་ང་ཏང་ཇ་ཝན་ཨིན་འགྲོ་ང་ཏང་ཡུལ་ཀ་ནེ་ཡོད་ན་དེ་མི་ཚང་མ་ལ་ཨི་ཐུ་ཆེན་དེ་ནི་དེ་ན་ཚོ་ན་མི་མང་ས་མང་སྐྱོད་དེ་ཨི་བོ་ཊྲན་སཕོར་ལུ་ཞུགས་ཅེས་དེ་ནི་དེ་གྲོངས་ཁན་གུན་ལ་དྲན་གསོ་དེ་དེ་འོན་ཨི་ཐུ་ཅོ་ཅེས་སི་ཨི་སྐབས་སུ་ཕུད་མ་ཕུད་ད་མི་མང་ས་མང་སྐྱོད་ད་ཟེར། ཅེས་ལ་ངས་དེ་ན་ཨ་པིལ་ཅོ་ཀ་ཟུག་ཆོས་ལུགས་ལ་བརྟེན་ཁན་ཅིག་ཚང་མ་སྐྱོད་ད་ཟེར་ཅིག་ཇུ་ལེ། ངན་ལ་ཁྲོས་ཕུལ་ཁན་ནང་བཞིན་ཀ་ཟུག་གི་ཨོ་གསྟ་རི་ཚེས་24་ནི་དེ་ནེ་སེབ་ཊེམ་བར་རི་ཚེས་24་ཚུགས་པ་ཡི་ཟླ་གཅིག་པོ་དེ་ནེ་ཀ་ཟུག་གི་ན་ནིང་ངི་སེབ་ཊེམ་བར་ཚེས་24་ཞག་ཀ་ཟུག་མ་ནེ་ཨི་ཐུ་ཅོ་ཅེས་སི་དུས་ཤིག་བྱུང་། ང་ཏང་ངི་མི་གྲོངས་ས་མཛད་དེ་ནོག། དེ་ནེ་མང་པོ་མེ་མདའ་ཕོག་སྟེ་ནོག། དེ་ནེ་ཁོང་ནི་དྲན་གསོའི་ནང་ང་ཨི་ཟླ་གང་པོ་ང་ཏང་ལ་དྭགས་པ་ཚང་མས་རྩི་ཅེས་སི་ཀ་ཟུག་གི་ཐག་བཅད་ནང་བཞིན། དེ་རིང་ཀ་ཟུག་གི་ཨོ་གསྟ་རི་ཚེས་24་ཨིན་ནོག། ཡང་དང་པོ་ཞག་སོང་པ། དེ་རིང་ངི་ཞག་ག་དེ་ནེ་ང་ཏང་ངི་གླེ་ཁྲོམ་སྐོར་རི་ནང་ང་སི་ཊེཊ་བེང་ནེ་བཏང་སྟེ་བལ་ཁང་ཚུགས་པ་དེ་ནེ་ཀེན་ཌལ་ལའིཊ་མར་ཆ་ཞིག་གྲ་སྒྲིག་མཛད་དེ་ཡོད་དེ་ནོག། ཨི་བོའི་ནང་ང་མི་མང་པོའི་སང་མང་པོ་དེ་ནེ་ཀ་ཟུག་ཆོས་ལུགས་ཤིག་ག་སྲུང་ཁན་ཨིན་ནའང་ངའི་ཕྱོགས་ནེ་ཨིན་ན་ཞུ་བ་ཨིན། ང་ཏང་མང་པོའི་སང་མང་པོ་དེ་རིང་ཕི་ཏོག་གི་ཆུ་ཚོད་7་པའི་ཀ་ཨ་ཀ་ལེབ་བཅུག་སྟེ་སྐྱོད་ད་མཛད། ཡང་ཨི་ཀེན་ཌལ་ལའིཊ་མར་ཆ་པི་ནང་ང་ང་ཏང་ཚང་མས་ཁག་ལེན་ན་མཛད། ཇུ་ལེ།